Vaya Madhava Madhavo Vishna Madhava Madhavo Hare Smaram Se Sadhavo Nitya Sarvakarje Sumadhava Om Shanti Sena जानी पारो नी नाके सत्रे मो बाहा घर रे गुट्टे परे गुट्टे समस्या आसी जाउ छी केमिति मां मां अपा अरे अरे ऐसे इमती हांड कर अनि जकण नागेश मां को घर भीतर नै चल ओहो मां नागेश दो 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 अरे उठा माँ मु भावुची तुम देह खराब अच्छे तो बाहरटा घुंचे दबाटा ठीक हबो
ବାହାଘର କାହିଁକି ଘୁଞ୍ଚେଇବ? କଣ ଅସୁବିଧା? ନାଇଁ, ମୋ କହିବା କଥା ହେଲା କି ବାହାଘର ତିଥି ତ ଠିକ ହେଇଯାଇଛି, ଆଉ ଆଜି ନହେଲେ ତାପରେ ଆଉ ବାହାଘର ତିଥି କେବେ ଆସିବ ଯେ ଜଣା ନାହିଁ, ସେଥିପାଇଁ କହିଲି। ହଁ, ମଞ୍ଜରୀ ଏକଦମ ଠିକ କହୁଛେ। ତମେମାନେ ଯାଅ, ମୁଁ ମଞ୍ଜରୀକୁ ନେଇକି ତଳକୁ ଯାଉଛି। ମା, ତମେ ଭାବି ଯେମିତିକି ତ କହୁଛ, ମୁଁ କ'ଣ ନ ଭାବିକି କହୁଛି? ଯା, ଏକୁ ନେଇକି ଗଲ, ଯା, ମୁଁ ମଞ୍ଜରୀକୁ ନେଇକି ଆସୁଛି। ମଞ୍ଜରୀ। ହଁ ମା। ଗଲୁ ମା, ଆଲମିରାରୁ ଗୋଟେ ଭଲ ଶାଢ଼ୀଟେ ବାହାର କରିକି ଆଣିବୁ ମୋ ପାଇଁ। ଆଜ୍ଞା ମା।